ପଞ୍ଜାବ, ସିନ୍ଧୁ, ଗୁଜୁରାଟ, ମରାଠା। ବନ୍ଦେ ମାତରମ୍। ସୁଭାଷ ଚନ୍ଦ୍ର ବୋଷ କି ଜୟ। ମହାତ୍ମା ଗାନ୍ଧୀ କି ଜୟ। ଆଜ୍ ହଉଛେ ସ୍ୱାଧୀନତା ଦିବସ। ବଲାଙ୍ଗୀର ଜିଲ୍ଲା ଆଗଲପୁର ବ୍ଲକ ବୁଦୁଲା ଗ୍ରାମ ପଞ୍ଚାୟତ ରେଙ୍ଗାଲି ସବ୍ ସେଣ୍ଟରରେ ମହାସମାରୋହରେ ସ୍ୱାଧୀନତା ଦିବସର ପତାକା ଉତ୍ତୋଳନ ପାଳନ କରାଯାଇଛେ। ଆଗଲପୁର ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ର ଦ୍ୱାରା ରେଙ୍ଗାଲି ସବ୍ ସେଣ୍ଟରରେ ବହୁ ଆଶାକର୍ମୀ, ସ୍ୱାସ୍ଥ୍ୟକର୍ମୀ ଯୋଗ ଦେଇଥିଲେ। ସ୍ୱାସ୍ଥ୍ୟ ସମ୍ବନ୍ଧୀୟ ଶିଶୁ ମାର କୌଣସି ଅସୁବିଧା ନାଇଁ ହଉ, ଏହି ଦିବସରେ ସମସ୍ତେ ପ୍ରତିଜ୍ଞା କରିଥିଲେ ଆଶାକର୍ମୀ, ସ୍ୱାସ୍ଥ୍ୟକର୍ମୀମାନେ। ଆସୁନ୍ ସେହି ଆଶାକର୍ମୀ, ଏଏନ୍ଏମ୍, ସ୍ୱାସ୍ଥ୍ୟକର୍ମୀ ଆଉ ଇ ସମ୍ପର୍କରେ କାଣା କହୁଛନ୍, ପତାକା ଉତ୍ତୋଳନ ଦିବସରେ ଇ ମାଟିର୍ ଲାଗି ଯେନ୍ମାନେ ଶହୀଦ ହେଇଛନ୍, ସେମାନଙ୍କର ଉପରେ ବି କିଛି ବାର୍ତ୍ତାଳାପ ଦେଇଥିଲେ। ଆସୁନ୍ ଭିଡିଓକେ ସମ୍ପୂର୍ଣ୍ଣ ଦେଖିନେମା। ମୁଇଁ ଆପଣମାନକେ କିଛିଟା, ଯାହା ଆମର କାଁ କହେସନ୍ ସ୍ୱାସ୍ଥ୍ୟ ବିଭାଗ ପକ୍ଷରୁ ପାଇছি, ଯେନ୍ କିଛିଟା ଆମର ଯେନ୍ତା ଆମର କାଁ କହେସନ୍ ଏନସିଡି ବାବଦରେ ହଉ କି ଅଲଗା ରୋଗମାନଙ୍କ ବାବଦରେ ହଉ, ଲୋକମାନକେ ଯେନ୍ତା ଜଣାବାର କଥା, ଏନ୍ତା ଏଥର କୁହାହେଇଛେ। ଆମର କାଁ କହେସନ୍ HIV AIDS ବାବଦରେ ଏଥର ଟିକେ ଲୋକମାନକେ ବେଶୀ ଜଣାବା ଲାଗି କୁହାହେଇଛେ। ତ ଆପଣମାନେ ଟିକେ ଏ ବାବଦରେ ଟିକେ ଧ୍ୟାନ ଦେବେ। ଆଉ ଆମେ ଏ ବାବଦରେ ଗୋଟେ ଗାଁରେ ଗୋଟେ କାଁ କହେସନ୍ ମିଟିଂ ଗୋଟେ କରବାକେ ଚେଷ୍ଟା କର୍ମା, ଯେନ୍ତା କି ହେଥି ଆମେ ଆମର HIV AIDS ବାବଦରେ ହଉ, ଅଲଗା ମାନେ ରୋଗମାନଙ୍କ ସମ୍ପର୍କରେ ହଉ, ଲୋକମାନକେ ଆଉ ଥରେ ଟିକେ ଚେଷ୍ଟା କର୍ମା। ଆଉ ଆମର ଯେନ୍ତା ଯେତ୍କିଟା ସୁବିଧା ମାନେ ଏନେ ଦିଆ ହଉଛେ, ଯେନ୍ତା ଗର୍ଭ ସମୟର ଯତ୍ନ ମାନେ ହେଇଗଲା, କିଶୋର ସମୟର ଯତ୍ନ ମାନେ ହେଇଗଲା, ସ୍ୱାସ୍ଥ୍ୟ ସେବା ଏମାନଙ୍କର ଲାଗି ହେଇଗଲା, ସାଧାରଣ ରୋଗର ଆମର ଯେନ୍ ସ୍ୱାସ୍ଥ୍ୟ ସେବା ମାନେ ଦିଆ ହଉଛେ, ଅଣସଂକ୍ରାମକ ରୋଗର ଯେନ୍ ସ୍ୱାସ୍ଥ୍ୟ ସେବା ମାନେ ଦିଆ ହଉଛେ, ବୟସ୍କ ଲୋକମାନଙ୍କର ଲାଗି ଯେନ୍ ସ୍ୱାସ୍ଥ୍ୟ ସେବା ମାନେ ଦିଆ ହଉଛେ, ଜରୁରୀକାଳୀନ ସ୍ୱାସ୍ଥ୍ୟ ସେବା ମାନେ ଯେନ୍ ଦିଆ ହଉଛେ, ଆଉ ଖାସ୍ କରି ମାନସିକ ରୋଗ ମାନେ ବି ସ୍ୱାସ୍ଥ୍ୟ ସେବା ମାନେ ଦେବା ଲାଗି ଆମକେ ଉପରୁ କୁହାହେଇଛେ, ବାକି ଆମେ ଏଛେନ୍ ଯାଏଁ ହେଟା ଭଲସେ ନାଇଁ କରି ପାରବା। ତ ମୁଇଁ ଚାହୁଁଛେ ଆପଣମାନେ ହେଥିପ୍ରତି ଟିକେ ଧ୍ୟାନ ଦେବେ ଆଉ ଗୋଟେ ଲାଇନ୍ ଲିଷ୍ଟିଂ ଗୋଟେ କରି ପକାବେ, ଯେନ୍ତା ଆମର୍ ମାନସିକ ରୋଗୀମାନେ କେତେ କାଣା ଅଛନ୍, ଆମେ ହେନ୍ତା ମାନକେ କେନ୍ତା କରି ମେଡିସିନ୍ ତାର୍ ଇଏ କରି ପାରମା। ଆଉ ଆମର୍ ବୟସ୍କ ଲୋକମାନେ କେତେ ଜଣ ଯେନ୍ମାନେ ବେଡ୍ ରିଡେନ୍ ଅଛନ୍, ସେମାନଙ୍କରଟା ମୁଇଁ ସବୁ ଗାଁକେ ଭିଜିଟ୍ କରମି। ଆଉ ଆପଣମାନେ ସେମାନଙ୍କର ଗୋଟେ ଲାଇନ୍ ଲିଷ୍ଟିଂ କରବେ, ଆଉ ମୁଇଁ ଆଉ ବିନୋଦ ଆଜ୍ଞା ଯାଇକିରି ଭିଜିଟ୍ କରିକିରି ସେମାନଙ୍କରଟା କାଣା କାଣା ମେଡିସିନ୍ ଲାଗ୍ବା କି ଆଉ କାଣା ତାଙ୍କର ଚିକିତ୍ସା ଲାଗ୍ବା, ହେଟା ଆମେ ଦେଖମା। ଆଉ କାଁ କହେସନ୍, ଆମର କାଁ କହେସନ୍, ଇ ସଞ୍ଜୀବନୀ ପ୍ଲାଟଫର୍ମ ଉପରେ ଗଲାଥର ମିନିଷ୍ଟର ଆଜ୍ଞା କହିଥିଲେ କି ହେ ବାବଦରେ ଟିକେ ବେଶୀ ଧ୍ୟାନ ଦେବା ଲାଗି। ତ ଆମର ଏନେ ଚାଲୁଛେ ଇ ସଞ୍ଜୀବନୀ, କିନ୍ତୁ ଲୋକମାନକେ ହେ ବାବଦରେ ତ ଭଲସେ ଜନା ନାଇନ। ତ ହେ ବାବଦରେ ଆଉ ଟିକେ ଲୋକମାନକେ ଭଲସେ ଟିକେ ଜନାବେ। ଆଉ ଏତ୍କି ମୁଇଁ କହେବାକେ ଚାହୁଁଛେ, ଯେନ୍ତା ଏଥର ମାନେ ନେକ୍ସଟ ଥର ଆମେ ସବୁ ଭଲସେ କରିପାରମା। ଆଉ ସ୍ୱାଧୀନତା ଦିବସ ଉପରେ ତ ସବୁଥର ସବୁବେଲେ ସମସ୍ତେ ଜାନିଛନ୍, ଆମେ ସବୁଥର ପାଳନ କରୁଛୁଁ। ଆଉ ଆଜି ବି ହେନ୍ତା ପାଳନ କର୍ମା, ନୂଆ କିଛି କହେବାର୍। नायक जय हे भारत भाग्य विधाता, पंजाब सिंधु गुजरात मराठा, द्राविड़ उत्कल बंग, विंध्य हिमाचल जमुना गंगा, उच्छल जलधि तरंगा, तव शुभ नामे जागे, तव शुभ आशीष मागे, गाए तव जय गाथा। जन गण मंगलदायक जय हे भारत भाग्य विधाता। जय हे, जय हे, जय हे, जय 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 हे। ସ୍ଲୋଗାନ। ବନ୍ଦେ ମାତରମ୍। ବନ୍ଦେ ମାତରମ୍। ସୁଭାଷ ଚନ୍ଦ୍ର ବୋଷ କି ଜୟ। ମହାତ୍ମା ଗାନ୍ଧୀ କି ଜୟ। ମହାତ୍ମା ଗାନ୍ଧୀ କି ଜୟ। ଲାଲ ବାଲ ପାଲ କି ଜୟ। ଜୟ ଯବାନ, ଜୟ କିଷାନ। ଜୟ ଯବାନ, ଜୟ କିଷାନ। ସ୍ୱାଧୀନତା ଦିବସ ବୋଲେ ପାଳନ କର।